နရီဇရာ ရေဒီယို အစီအစဉ်ကနေ ကြိုဆိုလိုက်ပါရေ။ ဒီနေ့ 2025 ခုနှစ် မေလ 26 ရက်နေ့ သောကြာနေ့ ညစပါး 8 နာရီအချိန်မှာ နရီဇရာ ရခိုင်သတင်းဌာနက နောက်ဆုံးရရှိထားရေ သတင်းတိကို အကျွဲမရေနောခင်က တာဝန်ယူတင်ဆက်ပေးလောက် ဖြစ်ပါရေ။ ဒီနေ့မှာ နားစွင့်ကြရဖို့ သတင်းတိကတော့ခါ ကျောက်ဖြူတိုက်ပွဲ အမှတ် 3 စစ်နယ်ရေး တပ်ရင်းအနားကို အထိ ရောက်လာနေပြီဆိုရေ သတင်း၊ နေရီကနားမှာ ဖြစ်နေရေ တိုက်ပွဲအတွင်း စစ်ကောင်စီဘက်က အကျအဆုံးများရေအတွက်နဲ့ အင်အားဖြည့်ပြီး AA ကို ခုခံတိုက်ခိုက်နေရေဆိုရေ သတင်းနဲ့ ရန်ကုန်က ရခိုင်လူမျိုးတိကို စစ်ကောင်စီက စားလို့ စေရုံနေရေဆိုရေ သတင်းအပါအဝင် တခြား စိတ်ဝင်စားဖို့ကောင်းရေ သတင်းတိကို နားစွင့်ကြရဖို့ ဖြစ်ပါရေ။ ကျောက်ဖြူမြို့နယ်အတွင်း အာရက္ခတပ်တော် AA နဲ့ စစ်ကောင်စီအကြား ဖြစ်ပေါ်နေရေ တိုက်ပွဲကြောင့် ကျောက်ဖြူမြို့ကနေ 6 မိုင်လောက်သာ ကွာဝေးရေ အမှတ် 3 စစ်နယ် တိုက်ခိုက်ရေး တပ်ရင်းအနားကို ရောက်လာနေပြီ ဖြစ်တယ်လို့ မြေပြင်စစ်ရေး သတင်းအမှတ် တစ်ယောက်က နရီဇရာကို ပြောပါရေ။ စစ်ကောင်စီတပ်ကြောင့် မေလ 23 ရက်နေ့ ညစပိုင်းက AA သိမ်းပိုက်ထားရေ ကျောက်မီးလောင်မှု သင်တန်းကျောင်းကို ပြန်လည်ထိုးစစ်ဆင်လာရေ အချိန်ကခါ AA က ကြားဖြတ်တိုက်ခိုက်ခဲ့ရေအတွက်နဲ့ အကျအဆုံးတိနဲ့ ပြန်လည်ဆုတ်ခွာလာခဲ့ပြီးရေနောက် တိုက်ပွဲကြောင့် အခုရက်ပိုင်းအတွင်း အမှတ် 3 စစ်နယ်ရေး တပ်ရင်းအနားဝန်းကျင်ကို ရောက်ရှိလာစွာ ဖြစ်ပါရေ။ တိုက်ပွဲကြောင့် ပြိုင်းစေ့ကေနဲ့ နန်းဖေးတောင်ကုန်းမှာ ပြင်းထန်နေပြီး ရေးတပ်ရင်းနဲ့ ပါလာနေပြီ ဖြစ်တဲ့အတွက်နဲ့ မကြာခင်မှာ ရေးတပ်ရင်းကို ရောက်လာနိုင်ရေလို့ သူက ပြောပါရေ။ အာရက္ခတပ်တော် AA ထိုးစစ်ကြောင့် ပြီးခဲ့ရေ မတ်လ နောက်ဆုံးအပတ်က ကျောက်ဖြူမြို့နယ်က အမှတ် 3 စစ်နယ်ရေး တပ်ရင်းနဲ့ မိုင်ဝက်လောက်အကွာကို ရောက်ခဲ့ကေလေ အပစ်ရပ်စဲရေး သတ်မှတ်ချက်ကြောင့် ရှေ့မတိုးဘဲနဲ့ ရပ်နားထားခဲ့ရေလို့ သိရပါရေ။ ယကလေ စစ်ကောင်စီတပ်က ထပ်လို့ ထိုးစစ်ဆင် တိုက်ခိုက်လာစွာကြောင့် AA က ပြန်လည်တိုက်ခိုက်စွာကနေ လက်ရှိမှာ အမှတ် 3 စစ်နယ်ရေး တပ်ရင်းနဲ့ အပါဆုံးအနေအထားကို ရောက်ရှိနေစွာ ဖြစ်ပါရေ။ လက်ရှိ ကျောက်ဖြူမှာ မလကျွန်းအနားတစ်ဝိုက်နဲ့ ရေးတပ်ရင်းအနားတစ်ဝိုက်မှာ တိုက်ပွဲဖြစ်ပွားစွာ နေ့တိုင်းဆိုရေပိုင် ရှိနေရေ စစ်ကောင်စီဘက်ကလေ လေယာဉ်တိ ဒရုန်းတိ ဇက်တိုက်လေယာဉ်တိနဲ့ နေ့တိုင်း တိုက်ခိုက်လို့ရှိနေရေလို့ သိရပါရေ။ နောက်သတင်းပုဒ်ကတော့ခါ တိုက်ပွဲပြင်းထန်နေရေ ရခိုင်နဲ့ မကွေးတိုင်းကြားက အင်းပဒန်းလမ်းထဲက နေရီကန်အနား တိုက်ပွဲမှာ စစ်ကောင်စီဘက်က အကျအဆုံးများရေအတွက်နဲ့ အင်အားဖြည့်တင်းပြီး အာရက္ခတပ်တော် AA ကို ခုခံတိုက်ခိုက်နေရေလို့ သိရပါရေ။ ယွန်းတိုက်ပွဲအတွင်းမှာ စစ်ကောင်စီဘက်က အကျအဆုံးများနေရေအတွက်နဲ့ ညက မေလ 25 ရက်နေ့မှာ စစ်ကောင်စီဘက်က တပ်မ 99 အပါအဝင် အင်အားအလုံးအရင်းနဲ့ ထပ်လို့ဖြည့်တင်းပနာ AA ကို ထိုးစစ်ဆင် တိုက်ခိုက်နေစွာ ဖြစ်တယ်လို့ အင်းဒေသခံ မြေပြင်စစ်ရေးသတင်းအမှတ် အမျိုးသားတစ်ယောက်က နရီဇရာကို ပြောပါရေ။ နေရီကန်အနားကို မေလ 24 ရက်နေ့က ထိုးစစ်တက်လာရေ စစ်ကြောင်းနှစ်ကြောင်းအထဲက တစ်ကြောင်းကြောင့် တိုက်ပွဲအတွင်း အထိနာပြီး ဒဏ်ရာရသေဆုံးစွာတိ များရေအတွက်နဲ့ အခုပိုင် အင်အားထပ်လို့ဖြည့်ပနာ AA ကို ခုခံနေစွာ ဖြစ်တယ်လို့ ပဒန်းဒေသခံ စစ်ရေးသတင်းအမှတ် အမျိုးသားတစ်ယောက်က နရီဇရာကို ပြောပါရေ။ အထိနာလာရေ စစ်ကြောင်းက စစ်ကောင်စီ ဒဏ်ရာရစစ်သည်နဲ့ အလောင်းတိကို စစ်ကောင်စီဘက်က ကားနဲ့ ပဒန်းဘက်ကို တင်ဆောင်လာပြီး လက်နက်ခဲယမ်းတချို့ကို AA က သိမ်းဆည်းရမိခဲ့ရေလို့ သူက ပြောပါရေ။ ငဖေးအပိုင် နေရီကန်တောင်အောက်နဲ့ ဘေးပတ်ဝန်းကျင်မှာ ဖြစ်နေရေ တိုက်ပွဲနေရာတိကို တောင်ထဲကနေ လက်နက်ကြီးကျည်တိနဲ့ ပစ်ခဲ့ရေအပြင် ဗျူဟာထိပ်က စစ်ကောင်စီတပ်သားတိလေ တောင်အောက်ကို ဆင်းပြီး စစ်ကူပေးလို့ရှိရေလို့ သိရပါရေ။ ယွန်းနေရီကန်ဘက်ကို ပဒန်းမြို့ စုံကုန်းအမြောက်တပ်ဘက်က လက်နက်ကြီးကျည်တိ အဓိက ပစ်ကူပေးလို့ရှိရေလို့ ဒေသခံတိက ပြောပါရေ။ စစ်ကောင်စီကြောင့် တိုက်ပွဲအတွင်း ဒရုန်းနဲ့ တိုက်ခိုက်စွာ များလာပြီး ဇက်တိုက်လေယာဉ်တိ ဂျက်ဖိုက်တာတိနဲ့ ဗုံးကြဲတိုက်ခိုက်လို့ရှိရေလို့ သိရပါရေ။ နေရီကန်ဗျူဟာစခန်းကို AA ဦးဆောင်ရေ တော်လှန်ရေးတပ်ဖွဲ့ဝင်တိက ပြီးခဲ့ရေ ဖေဖော်ဝါရီလကနေစလို့ ထိုးစစ်ဆင် တိုက်ခိုက်နေစွာ ဖြစ်ပါရေ။ ယကလေ အခုအပစ်ရပ်ကာလအတွင်းမှာ AA ရို့ဘက်က စစ်ရေးလှုပ်ရှားစွာ မရှိကေလေ စစ်ကောင်စီဘက်က စစ်ကြောင်းထိုးစွာတိ စစ်အင်အားဖြည့်တင်းစွာတိနဲ့ စစ်လက်နက်တိနဲ့ ရမ်းသမ်းပစ်ခတ်စွာတိ ရှိနေရေလို့ သိရပါရေ။ အရာသတင်းပုဒ်ကတော့ခါ စစ်ကောင်စီကြောင့် ရန်ကုန်က ရခိုင်အသင်းအဖွဲ့တိနဲ့ ပထမဆုံးအကြိမ် တွေ့ဆုံမှုပြုလုပ်ပြီး ရခိုင်လူမျိုးတိကို စားလို့ စေရုံခဲ့ရေလို့ သတင်းရရှိပါရေ။ အခုတွေ့ဆုံမှုကြောင့် အာရက္ခတပ်တော် AA နဲ့ စစ်ကောင်စီရို့ တကျော့ပြန်တိုက်ပွဲ စတင်ဖြစ်ပွားခဲ့ရေ 2023 ခုနှစ် နိုဝင်ဘာလ 13 ရက်နေ့ကနေ 2025 ခုနှစ် မေလ 25 ရက်နေ့အတွက် ပထမဆုံးအကြိမ် တွေ့ဆုံမှု ဖြစ်တယ်လို့ သိရပါတယ်။ ယင်း တွေ့ဆုံမှုကို အခုလ 24 ရက်နေ့က ရန်ကုန်တိုင်းဒေသကြီး အစိုးရရုံး မင်္ဂလာခန်းမမှာ ပြုလုပ်ခစွာ ဖြစ်တယ်လို့ သိရပါတယ်။ ယင်း အခမ်းအနားကို အရင် ရခိုင်ပြည်နယ် ဝန်ကြီးချုပ်ဟောင်းလည်းဖြစ် လက်ရှိ စစ်ကောင်စီ ပြန်ကြားရေး ဝန်ကြီးဌာန ပြည်ထောင်စုဝန်ကြီးလည်း ဖြစ်တဲ့ ဦးမောင်မောင်အုန်းက ကမကထ လုပ်ပနာ ပြုလုပ်ခစွာ ဖြစ်ပြီး ရခိုင်အသင်း အဖွဲ့က ကိုယ်စားလှယ်တိနဲ့ တွေ့ဆုံခစွာ ဖြစ်တယ်လို့ သိရပါတယ်။ အရင်ဆုံး ရိုးမရေစီ တေးခြင်း ထူးခြား ထင်ရှား ရခိုင်ပြည်နယ်က အလှတရားများ မှတ်တမ်းနှင့် မြေငလျင် ဘေးဒဏ် ပြန်လည် ထူထောင်ရေး နှင့် မြန်မာနိုင်ငံသားတို့၏ စွမ်းရည် မွန်မြတ်သည့် ဂုဏ်ဒြပ် စသည့် ဗီဒီယိုကလစ်တိကို ပြသခရေလို့ စစ်ကောင်စီပိုင် မီဒီယာတိမှာ ဖော်ပြပါရေ။ ယင်း နောက်ပိုင်းမှာ ဦးမောင်မောင်အုန်းက စည်းရုံးရေး တရားတိကို ဟောပြောခရေလို့ ယင်း တွေ့ဆုံပွဲကို တက်ရောက်ခရေ နာမည် မဖော် ချင်ရေ မြို့နယ် ကိုယ်စားပြုရေ လူတစ်ယောက်က ပြောပါရေ။ ဦးမောင်မောင်အုန်း အဓိက ပြောခစွာ ကတော့ခါ ပြည်ထောင်စုကို ကာကွယ်ရဖို့ အကြောင်း တိုင်းပြည် တည်ငြိမ်ရေး နှင့် ဖွံ့ဖြိုးရေး အတွက် ဝိုင်းဝန်း လက်တွဲ လုပ်ဆောင်ပြီး တိုင်းပြည် ချစ်စိတ်ကို ပြသရဖို့ လို့ ပြောရေလို့ သူက ပြောပါရေ။ တိုင်းရင်းသားတိ အပေါ် စေတနာ ထားရေ အကြောင်း ပြီးကေ နိုင်ငံတော် ဝန်ကြီးချုပ်က တိုင်းရင်းသားတိ အပေါ် စေတနာ ထားရေ အကြောင်းတိကို လည်း ပြောခပနာ ရခိုင်ပြည်နယ် မိုခါ မုန်တိုင်း ဖြစ်ခါလည်း နိုင်ငံတော် အစိုးရက ကူညီခပြီး အခုလည်း ရန်ကုန် ရောက် စစ်ဘေးရှောင်တိကို 2 လစာ ထောက်ပံ့ ကူညီဖို့ ဆိုပြီး ပြောဆို လခပါရေလို့ ဆိုပါရေ။ ယင်း အခမ်းအနားကို ဦးမောင်မောင် အုန်း နှင့် တတူ ရန်ကုန်တိုင်း ဒေသကြီး ဝန်ကြီးချုပ် ဦးစိုး သိန်း တိုင်း ဒေသကြီး ဝန်ကြီးတိ ဌာနဆိုင်ရာ တာဝန်ရှိရေ လူတိနှင့် ရန်ကုန်က ရခိုင်အသင်း အဖွဲ့တိက ခေါင်းဆောင်တိ တက်ရောက်ခခဲ့ရေလို့ သိရပါရေ။ နောက် သတင်းပုဒ် ကတော့ခါ ရခိုင်ပြည်မှာ သွင်းအားစု ဈေးတိ စလို့ မြင့်တက် နီတုန်း ဖြစ်သည့် အတွက်နှင့် အခုနှစ်မှာ လယ်ဧက 5 သိန်း လောက်သာ စိုက်ပျိုးနိုင်ဖို့ ပြည့်လို့ ရခိုင်ပြည်လုံး ဆိုင်ရာ တောင်သူလယ်သမား သမဂ္ဂ ကနေ သိရပါရေ။ ရခိုင်မှာ ပြီးခရေ 2024 ခုနှစ် မိုးစပါး စိုက်ရာသီက လယ်ဧက 7 သိန်း လောက်သာ စိုက်ပျိုးနိုင်ခကေလည်း အခုနှစ်မှာ လယ်ယာ လုပ်ငန်း အတွက် သွင်းအားစုတိ ဖြစ်သည့် ထွန်ယာ စရိုက်၊ စက်သုံးဆီ၊ ဓာတ်မြေဩဇာ၊ ထွန်ယာ လုပ်သား စရိုက် စရေ သွင်းအားစုတိ စလို့ ဈေး မြင့်တက် နီစွာ ကြောင့် ဧက 5 သိန်း လောက်သာ စိုက်ပျိုး နိုင်ဖို့ လို့ ခန့်မှန်း မိရေလို့ ရခိုင်ပြည်လုံး ဆိုင်ရာ တောင်သူလယ်သမား သမဂ္ဂ က ပြန်ကြားရေး တာဝန်ခံ ဦး အောင် ကျော်မြက နဝ်ꩻစရာကို ပြောပါရေ။ ကျွန်တော်တို့ လယ်သမားတိကနေပြီး အရောင်း စိတ်ထုတ်မှုတိက မရှိနိုင်ဖြစ်တဲ့အတွက်ကြောင့် ရောအီ စက်တွေနေပြီး ကျွန်တော်တို့ 2023 2024 မိုးမှာနေပြီး 7 သိန်းလောက်သာ စိုက်နိုင်တယ်ဆိုလို့ရှိရင်ခါ ကျွန်တော်တို့ ဒီနှစ် မိုးရာသီမှာနေပြီး 2025 မိုးမှာ ကျွန်တော်တို့ 5 သိန်း ပတ်လည်လောက်သာ စိုက်နိုင်ဖို့လားလို့ ကျွန်တော်တို့ကတော့ ယေဘုယျ သုံးသပ်ပါတယ်။ ရခိုင်မှာ ပြီးခရေ နှစ် စပါး စိုက်ရာသီက လည်း တိုက်ပွဲတိ နှင့် လမ်းပန်း ဆက်သွယ်ရေး ဖြတ်တောက်ခံ နီရစွာ တိ ကြောင့် သွင်းအားစုတိ ဈေးနှုန်း မြင့်တက်ခရေလို့ သိရပါရေ။ အခုနှစ်မှာ ရခိုင်က မြို့နယ် 14 ခုမှာ တိုက်ပွဲတိ မရှိပြည့် ဖြစ်ကေလည်း လမ်းပန်း ဆက်သွယ်ရေး ပြတ်တောက် နီစွာ ကြောင့် ဓာတ်မြေဩဇာ တစ် အိတ်ကို 2 သိန်း 3 သောင်း ဝန်းကျင် နှင့် ဒီဇယ်ဆီ တစ် ပီပါ ကို 18 သိန်း ဝန်းကျင် အထိ ဈေးတက် နီတုန်း ဖြစ်တယ်လို့ သိရပါရေ။ ယင်း အပြင် တခြား သွင်းအားစု စရိုက် စကား နှင့် တွက်လိုက်ကေ လယ် 1 ဧက စိုက်ပျိုးဖို့ ဆိုကေ သွင်းအားစု စရိုက် စွာ 10 သိန်း လောက် ကုန်ကျ နီရေ အတွက် နှင့် လယ်သမား အများစု လယ်ယာ လုပ်ငန်း လုပ်ကိုင်ဖို့ အခက်အခဲ ဖြစ် နီကေရစွာ ဖြစ်တယ်လို့ ကျောက်တော် မြို့နယ်က လယ်သမား တစ်ယောက် ဖြစ်တဲ့ ဦး ထွန်းစိန် ကျော် က ပြောပါရေ။ အရင် နှစ်က ခါလည်း သွင်းအားစု ဈေး ကြီးစွာ ကြောင့် မိုးစပါး မစိုက်ပျိုး နိုင်ခလို့ သူက ဆက် ပြောပါရေ။ လက်ရှိ ရခိုင်မှာ စစ်ကောင်စီ ထိန်းချုပ် ထားတုန်း ဖြစ်သည့် မြို့ သုံး မြို့ အထဲက စစ်တွေ နှင့် ကျောက်ဖြူ မြို့ တို့မှာ လည်း တိုက်ပွဲ ဖြစ်ဖို့ စွာ နှင့် စစ်ရေး လှုပ်ရှား စွာတိ ရှိနီရေ အတွက် မိုးစပါး စိုက်ပျိုးဖို့ ခက်ခဲ နီသေးရေလို့ ပေါက်တော မြို့နယ်က လယ်သမား တစ်ယောက်က ပြောပါရေ။ ပေါက်တော မြို့နယ် ကို စစ်တွေ ဘက် ကနေ လက်နက် ကြီး နှင့် လှမ်း ပစ်စွာ တိ ရှိနီရေ အတွက် ရွာမှာ လူတိ လည်း မနေဝင် ဖြစ်ပနာ ဒီပိုင် ပိတ် နီလို့ လယ် စိုက်ဖို့ အတွက် လည်း အဆင် မပြေ ဖြစ်ပနာ နောက် တစ်ခု က သွင်းအားစု တိ ဈေး ကြီး နီလို့ စိုက်ပျိုးဖို့ ခက်ခဲ နီစွာ ဖြစ်တယ်လို့ သူက ပြောပါရေ။ ယင်း အပြင် ရခိုင်က လယ်သမား တိ စွာ သွင်းအားစု တိ ကို ဈေး ကြီး ပီးပနာ ဝယ်ယူ နီကေရကေ လည်း ထွက်ရှိ လာရေ စပါး တိ စွာ ဈေး ကောင်း မရရေ အတွက် နှင့် အရှုံး နှင့် သာ ရင်ဆိုင် နီကေ ရပါရေ။ ပြီးခရေ စပါး ပေါ်ရေ ရာသီက လယ်သမားတိ ရခရေ စပါးတိ အထဲက ဧမ်းသားအုပ်စု စပါးတင်း တရာကို 5 သိန်းဝန်းကျော်ရာ ရှိပြီးကေ ပေါ်ဆန်းမွှေး တင်း တရာကို 8 သိန်းဝန်းကျော်လောက်ရာ ရခရေအတော်နဲ့ လယ်တဧကလောက်ကေ 3 သိန်းဝန်းကျော်လောက် အရှုံးပေါ်နီရေလို့လည်း ရခိုင်ပြည်လုံးဆိုင်ရာ တောင်သူလယ်သမားသမဂ္ဂက ပြန်ကြားရေးတာဝန်ခံ ဦးအောင်ကျော်မြက ပြောပါရေ။ ရခိုင်ပြည်မှာ လယ်ဧကပေါင်း 12 သိန်းဝန်းကျော် ရှိကေလေ ဧက 10 သိန်းဝန်းကျော်ကိုရာ မိုးစပါး စိုက်ပျိုးနိုင်ရေလို့ သိရပါရေ။ ယကလည်း 2018 ခုနှစ်ကနေ စတင်ခရေ တိုက်ပွဲတိကြောင့် မိုးစပါး စိုက်ပျိုးဧက လျော့ကျလာပနာ 2023 ခုနှစ်နဲ့ 2024 ခုနှစ်မှာ ဧက 7 သိန်းလောက်ရာ စိုက်ပျိုးနိုင်ခခဲ့ပါရေ။ ရခိုင်က လယ်သမားတိအနေနဲ့ လယ်ယာလုပ်ငန်းတိကို ပုံမှန်အတိုင်း လုပ်ကိုင်နိုင်ဖို့ ဒေသအာဏာပိုင်တိအနေနဲ့ သွင်းအားစု ဈေးနှုန်းတိကို လျှော့ချပေးဖို့ လိုအပ်ပြီးကေ လယ်သမားတိ အဆင်ပြေပြေ လုပ်ကိုင်နိုင်ဖို့ ဆောင်ရွက်ပေးသင့်ရေလို့လည်း ရခိုင်ပြည်လုံးဆိုင်ရာ တောင်သူလယ်သမားသမဂ္ဂက တိုက်တွန်းပြောဆိုပါရေ။ အရာ သတင်းတပုဒ်ကတော့ခါ ရခိုင်ပြည်ကို ဘိလပ်မြေ တရားမဝင် တင်သွင်းရေလူ ငါးယောက်ကို ဘိလပ်မြေအိတ် 340 နဲ့တတူ မေလ 24 ရက်နေ့ကခါ ဘင်္ဂလား ကမ်းခြေစောင့်တပ်က ဖမ်းဆီးလိုက်ရေလို့ Ukiya News မှာ သတင်းဖော်ပြထားပါရေ။ လျှို့ဝှက်သတင်းအချက်အလက်တိကို အခြေခံလို့ ကမ်းခြေစောင့်တပ်စခန်း ကော့ဘဇားကနေ အထူးစစ်ဆင်ရေးတရပ်ကို စနေနေ့ မွန်းတည့် 2 နာရီမှာ ကော့ဘဇားနဲ့ ကပ်လို့ရှိရေ ပင်လယ်ပြင်မှာ ပြုလုပ်ခရေအချိန်က ဖမ်းဆီးရမိခရေလို့ ဆိုပါရေ။ ယင်းစစ်ဆင်ရေးအတွင်း မသင်္ကာရေ မော်တော်ယာဉ်တစီးကို ရပ်တန့်ဖို့ အချက်ပြခကေလေ အချက်ပြစာကို လျစ်လျူရှုပနာ အရင် ထွက်ပြေးဖို့ ကြိုးစားခရေအတော်နဲ့ နာရီပေါင်းများစွာ လိုက်လံဖမ်းဆီးခရေလို့ ကမ်းခြေစောင့်တပ် သတင်းမီဒီယာအရာရှိ ဒုဗိုလ် ဟာရွန် ခေါ် ရိုရှီက မေလ 24 ရက်နေ့ နေ့ခင်းဖက်ကခါ သတင်းထောက်တိကို ပြောပြခပါရေ။ ဖမ်းဆီးခံခရရေလူတိကတော့ခါ တက္ကနဲမြို့နယ်က တယောက်၊ ဘိုလာက တယောက်၊ ဘာဂုနာက တယောက်နဲ့ အိုကီယာမြို့နယ် ကူတူပါလောင် ဒုက္ခသည်စခန်းက နှစ်ယောက်တို့ ဖြစ်ခဲ့ပါရေ။ သိမ်းဆည်းရမိရေ ဘိလပ်မြေအိတ်တိနဲ့တတူ မှောင်ခိုသမားတိနဲ့ မှောင်ခိုလုပ်ငန်းသုံး ဘုတ်တိနဲ့ ပတ်သက်ပြီးကေ ဆက်လက်အရေးယူ ဆောင်ရွက်လို့ရှိရေလို့ ဆိုပါရေ။ ကမ်းခြေစောင့်တပ်ဖွဲ့စွာ မှောင်ခိုကူးသန်းမှုကို တားဆီးဖို့အတွက် အနာဂတ်မှာ အခုပိုင် လုပ်ဆောင်မှုတိကို ဆက်လက်လုပ်ဆောင်လာဖို့ ဖြစ်တယ်လို့လည်း ဆိုထားပါရေ။ ဒီနေ့တော့ နောက်ဆုံးရရှိထားရေ သတင်းတိကို ထုတ်လွှင့်ပေးခစောပါ။ နရင်းဇရာက ထုတ်လွှင့်ရေ ရေဒီယိုအစီအစဉ် ဒီမှာပဲ ပြီးဆုံးခပါဗျ။ အကြွင်းဦး ရေဒီယိုအစီအစဉ်ကို အပတ်စဉ် တနင်္လာ ဗုဒ္ဓဟူးနဲ့ သောကြာနေ့ ညသဖန်း 8 နာရီအချိန်မှာ ထုတ်လွှင့်ပေးနေစော ဖြစ်ပြီးကေ တနင်္ဂနွေနေ့မှာတော့ခါ မွန်းတည့် 9 နာရီမှာ ထုတ်လွှင့်ပေးနေစော ဖြစ်ပါရေ။ တနင်္ဂနွေနေ့ ထုတ်လွှင့်ရေ ရေဒီယိုအစီအစဉ်မှာတော့ခါ ပရိသတ်တိ တောင်းဆိုထားရေ တေခွန်တိအထဲက တပုဒ်ကို ရွေးချယ်ပြီးကေ ထုတ်လွှင့်ပေးနေပါရေ။ ယွန်နဲ့ ကိုယ်တောင်းဆိုချင်ရေ တေခွန်ကို နရင်းဇရာ TV News ချဲပေါက်မှာ message ပို့ပနာ တောင်းဆိုနိုင်ပါရေ။ နားသတဆောင်ခခဲ့သည့် ပရိသတ်တိအားလုံး ကိုယ်စိတ်နှစ်ဖြာ ကျန်းမာချမ်းသာခဲ့ပါစေလို့ အကြွင်းဦး နရင်းဇရာ ဝိုင်းတော်သားတိက ဆုမွန်ကောင်း တောင်းပေးလိုက်ပါရေ။